ହାଏ ସାଙ୍ଗମାନେ ବଲ। ହାଏ ସାଙ୍ଗମାନେ। ଦେଖ, ଆମର ବାବୁ କେନ୍ତି କରି ଉପରେ ଶୋଇ ଆସୁଛି। ଆମେ ଶୋଇଛୁ ଦେଖ ତଳରେ। ଥଣ୍ଡା ଲାଗୁଛି, ବେଶୀ ଗରମ ଲାଗୁଛି। ଉପରେ ଶୋଇ ନାଇଁ, ତଳରେ ଶୋଇଛୁ। ପିଲା ବେଶୀ କୁଡ଼ୁ କୁଡ଼ୁ। ଗାଧେଇବୁ ନାଇଁ କି? ତୁଇ ଗାଧେଇବୁ ନାଇଁ କି? ଆମ ଗୋଟେ, ଆମ ବାବୁ ଦେଖ, ବେଶୀ କୁଡ଼ୁ କୁଡ଼ୁ ହଉଛି ଏ ପିଲା। କଥା ଶୁଣୁ ନାଇଁ ଆମ ବାବୁ। ମୋ ଚ୍ୟାନେଲକୁ ଟିକେ ଲାଇକ୍, ସେୟାର, ସବସ୍କ୍ରାଇବର କରିଦେବେ। ବୋଲେ। ତୁଇ ବୋଲେ, ତୁଇ ବୋଲେ। ବୋଲ ତ। ହାଏ ସାଙ୍ଗମାନେ ବୋଲ ତ। ଦେଖ, ଏ ପିଲା ବେଶୀ କେନ୍ତି ହଉଛି। ଖା ବାବୁ। ଦେଖ, ଆମେ ଶୋଇଛୁ ଖାଇକିନା। ଆମର ଭିଡ଼ିଓ ଆପଣମାନେ, ଆ, ନା, ନା, ଥା ଲୋ ବାବୁ। ମୁଇଁ ମରିଗଲେ ତୁଇ କାହାକୁ ମା ବୋଲବୁ ରେ? ମତେ? ମୁଇଁ ମରିଗଲା ଲୋକ କେନ୍ତି ମା ବୋଲବୁ? ହାଁ? ଦେଖେ। ଏବେ କଥା ଶୁଣୁଛୁ କି ନାଇଁ? ତୁଇ ମାର ଖାଇବୁ, ଦେଖ ନା। ମାର ଖାଇବୁ। ଦେଖ, ଆମ ବାବୁ କେନ୍ତି ହଉଛି। ତୁଇ ସ୍କୁଲ ଯାଉଛୁ କି ନାଇଁ, କହିଦେ ତ ସାଙ୍ଗମାନଙ୍କୁ। ତୁଇ ସ୍କୁଲ ଯାଉଛୁ କି ନାଇଁ? ଦେଖ, ତାକୁ କହିଲି ମୁଇଁ ଯେ ତୁଇ ସ୍କୁଲ ଯାଉଛୁ କି ନାଇଁ ବୋଲେ, ସେ ପଚାରୁଛି ଯେ ତୁଇ ସ୍କୁଲ ଯାଉଛୁ କି ନାଇଁ ବୋଲେ। ସ୍କୁଲ ଯାଉଛି ସେ? ସ୍କୁଲ ଯାଉଛି କି? ପଚାର ତ, ତମେ ସ୍କୁଲ ଯାଉଛ କି ସାଙ୍ଗମାନେ? ମୁଇଁ ଘରେ ଥାଉଛି, ମୁଇଁ ସ୍କୁଲ ଯାଉ ନାଇଁ ବୋଲି କରି କହିଦେ ତ। ସ୍କୁଲ ଯା ବାବୁ ନାଇଁ କି, ଛୋଟ ଅଛି, 2 ବର୍ଷ। ସ୍କୁଲ ଯାଉ ନାଇଁ। ବାବୁ ନେ। ସାଇକେଲ ଚଲଉଛେ କି? ସାଇକେଲ ଚଲଉଛେ। ତ ଏବେ ସ୍କୁଲ ଯିବୁ ବୋଲେ ତୋତେ ସାଇକେଲ କିଣା ହବ। ସ୍କୁଲ ନ ଗଲେ ତ ସାଇକେଲ କିଣା ହବ ନାଇଁ। ଥା ବାବୁ। ମା, କାଇଁ ସେମିତି ହଉଛୁ? ଦେଖେ। ମାରବି ଦେଖେ, କହି ଦେଇଥାଉଛି ଶୁଣ। ମାର ତ। ଦେଖ। ହାଇ କହିଦେ। ଆମେ ସ୍କୁଲ ଯାଉଛୁ ବୋଲେ। ଆମେ ମନ୍ଦିରକୁ ଯାଉଛି, ଆଜି ଫ୍ରାଏ କରିବୁ, ମୁଁ କରିଦେବି। ଏବେ ମମ୍ମି ଘରକୁ ଯାଇକି ପଢ଼ାଇ କରେଗା। पढ़ाई करेगा। ଲାଇକ କର, ସେୟାର କର ବଲ। ସେୟାର କର, ଲାଇକ କର, ଟ୍ରାଏ କର, ଟ୍ରାଏ କର, ଲାଇକ କର, ଟ୍ରାଏ କର, ଟ୍ରାଏ କର, ଟ୍ରାଏ କର, ଟ୍ରାଏ କର, ଟ୍ରାଏ କର। ସାଙ୍ଗମାନେ, ମୋ ଚ୍ୟାନେଲକୁ ଲାଇକ, ସେୟାର, ସବସ୍କ୍ରାଇବର କରିଦେବ। ରଖୁଛି, ଟାଟା। କିସ ହେଲା ତୋତେ? ହଁ। କିସ ହେଲା? କିସ ହେଲା କହ ତ? ହଁ? ଯା ଟିଭି ଦେଖିବୁ ଯା। ବାଦ ନାଇଁ ତୁଇ। ସକାଳେ ଖାଇଲୁ ଯେ। ହଁ। ତୁଇ ସକାଳେ ଖାଇଲୁ ଯେ। ସେ ଖାଇବାଟା ଦେ, ସକାଳେ ଖାଇବାଟା ଦେ। ଦେଖ, ଟୋପା ଗୋଟେ ରଖିଥିଲି, ଟୋପା ରଖି ଦଉନେ। ଲଗା। ରଖୁଛି ସାଙ୍ଗମାନେ। ମୋ ଚ୍ୟାନେଲକୁ ଆପଣମାନେ ମୋର ଭିଡ଼ିଓକୁ ଦେଖ, ଲାଇକ୍, ସେୟାର, ସବସ୍କ୍ରାଇବର କରିଦିଅ। ଟାଟା କରିଦେ। ଟାଟା। ଟାଟା। ଟାଟା।